ܚܕܟܡܐ ܥܕܢܬ̈ܐ ܣܢܝܩܬܐ ܝܠܗ ܐܠܢ ܐܝܟ ܥܕܬܐ، ܐܝܟ ܕܐܕܝܘܡ ܦܘܠܘܣ ܫܠܝܚܐ، ܓܘ ܫܠܝܚܐ ܕܐܕܝܘܡ ܫܡܫܐ ܩܪܐ ܠܗ ܩܐ ܕܝܘܟܘܢ، ܦܬܚܐ ܥܝܢ̈ܐ ܘܚܝܠܐ ܕܐܢܝ ܕܒܟܬܒܐ ܩܐ ܕܝܗ ܩܐ ܪ̈ܗܘܡܝܐ. ܐܡܝܪܗ ܥܒܘܕܘܢ ܕܝܘܢ ܩܐ ܓܢܘܟܘܢ. ܥܒܘܕܘܢ ܕܝܘܢ ܩܐ ܓܢܘܟܘܢ ܡܥܢܝܘܗ ܨܚܨܝܡܘܢ ܓܢܘܟܘܢ ܘܦܘܠܚܢܘܟܘܢ ܡܢ ܩܕܡ ܕܗܘ ܝܘܡܐ ܕܐܬܐ ܦܝܫܝܬܘܢ ܕܝܢܐ ܠܡܢܕܝ ܕܒܥܒܕܐ ܝܬܘܢ. ܚܕܟܡܐ ܡܢܢ ܒܬ ܣܩܕܝ ܥܕܢܐ ܕܦܝܫܐ ܐܡܝܪܬܐ ܫܪܪܐ ܝܢ ܗܩܘܬܐ ܦܝܫܐ ܐܡܝܪܬܐ، ܦܝܫܐ ܡܣܩܕܢܬܐ ܩܐ ܚܕܟܡܐ. ܐܝܢܐ ܠܐ ܗܘܚ ܐܢܫ̈ܐ ܥܠ ܩܕܠܐ ܕܗܩܘܬܐ ܡܣܩܚ ܒܛܝܠܘܬܐ. ܐܠܐ ܥܠ ܩܕܠܐ ܕܫܪܪܐ ܡܪܡܚ ܫܪܪܐ ܠܥܠ ܟܠ ܥܕܢܐ. ܩܕ ܝܕܥܚ ܠܗ ܓܢܢ. ܠܐ ܩܕ ܕܝܢܚ، ܐܠܐ ܩܕ ܡܕܟܪܚ ܚܕܕܐ ܐܝܟ ܕܐܡܪܐ ܝܠܗ ܟܬܒܐ ܩܕܝܫܐ. ܡܕܟܪܚ ܚܕܕܐ ܒܬܫܒܘܚܝ̈ܬܐ ܘܒܡܙܡܘܪ̈ܐ، ܩܕ ܝܕܥܚ ܡܢܝ ܝܘܚ. 10 ܦܘܩܕܢ̈ܐ ܕܐܠܗܐ ܕܩܡ ܝܗܒܠ ܠܗ ܩܐ ܕܥܕܬܐ ܕܝܗ، ܕܡܪܢ ܗܝܟ ܥܕܢܐ ܠܐ ܝܠܗ ܡܚܝܐ ܕܪܩܘܒܠ ܕܝܗܝ، ܡܪܢ ܗܝ ܟܠ ܥܕܢܐ ܡܟܡܘܠܐ ܝܗܘܐ ܩܐ ܕܝܗܝ، ܟܠ ܥܕܢܐ ܚܠܨܐ ܝܗܘܐ ܒܗܦܟܐ، ܚܕܟܡܐ ܥܕܢܬ̈ܐ ܡܪܢ ܐܘܦ ܡܙܝܘܕܐ ܩܡ ܡܙܝܕ ܠܗܘܢ. ܬܝܡܘܢ ܥܡ ܚܕܕܐ ܡܘܚܒ̈ܝ ܘܡܨܚܨܚ ܓܢܢ، ܘܟܠ ܚܕ ܕܐܢ ܓܢܗ ܒܓܢܗ، ܐܢܐ ܩܕܡ ܕܝܢܢ ܓܢܝ. ܣܒܒ ܐܢܐ ܒܘܫ ܚܛܝܐ ܝܘܢ ܡܢ ܟܠܘܟܘܢ. ܚܙܚ ܡܘܕܝ ܝܘܚ ܥܒܝܕܐ ܩܐ ܦܘܩܕܢ̈ܐ ܕܐܠܗܐ، ܩܐ وصايا ܕܐܠܗܐ ܕ10 ܕܝܢܐ ܝܗܝܒܐ ܩܐ ܕܝܢ. ܗܘ ܦܘܩܕܢܐ ܩܕܡܝܐ ܒܐܡܪܐ ܝܠܗ ܩܐ ܕܝܢ، ܠܐ ܗܘܝ ܠܘܟ ܐܠܗ̈ܐ ܐܚܪ̈ܢܐ ܠܒܬܪ ܡܢܝ. ܐܝܬܠܢ ܪܒܐ ܡܢܕܝܢ̈ܐ ܒܣܓܕܐ ܝܘܚ ܐܠܝܗܝ. ܐܦܢ ܠܐ ܝܘܚ ܒܝܕܥܝܐ ܕܝܢܐ، ܠܐ ܝܘܚ ܡܘܕܘܝܐ ܝܢܐ ܐܠܗ̈ܐ، ܐܝܢܐ ܐܝܟ ܐܠܗ̈ܐ ܦܠܚܚ ܡܢܝܗܝ. ܒܣܓܕܐ ܝܘܚ ܐܠܝܗܝ. ܝܕܥܝܬܘܢ ܐܕܝܘܡ ܝܘܡܐ، ܚܕܟܡܐ ܡܢܢ، ܐܢ ܗܠ ܩܘܕܡܐ ܗܘܬ ܕܚܣ ܠܗ ܬܒܪܐ ܠܐܠܗܐ، ܗܝܟ ܡܢܕܝ ܠܝܬܢ. ܟܣܠܗ ܕܝܗ ܚܕ ܡܢܕܝ عادي ܝܠܗ. ܐܝܢܐ ܬܒܪ ܠܚܕ ܦܪܨܘܦܐ، ܠܚܕ ܐܢܫܐ، ܒܩܝܡܐ ܕܘܢܝܐ ܘܠܐ ܐܬܘܐ. ܘܐܚܢܢ ܐܡܪܚ ܠܗ ܓܢܢ ܡܫܝܚܝ̈ܐ. ܥܕܢܐ ܕܩܐ ܚܕ ܦܪܨܘܦܐ ܝܗܒܚ ܠܗܘܢ ܐܢܝ ܕܝܠܝܬ̈ܐ ܕܐܠܗܐ ܕܝܠܗ ܚܝܠܐ ܘܫܘܠܛܢܐ ܘܐܝܩܪܐ ܘܫܒܚܬܐ ܘܚܕ ܡܢܕܝ، ܝܢ ܚܕ فريق، ܕܐܚܢܢ ܒܘܫ ܡܢ ܐܠܗܢ ܐܝܬܚܪܚ ܠܗ. ܥܕܢܐ ܕܗܘܬ ܚܕܐ ܓܘܬܐ، ܥܕܢܐ ܛܘܠܬܐ ܕܓܘܬܐ ܝܢ ܕܐܩܠܐ، ܐܝܬܢ ܡܢܝܗܝ ܠܐ ܐܚܟܝ ܩܐ ܒܒܐ ܘܝܡܐ ܣܪܒܝ ܠܗ، ܐܝܢܐ ܩܐ ܦܠܢ ܛܠܢܐ ܝܢ ܩܐ ܦܠܢ ܠܐܟ ܡܢܕܝ ܠܐ ܩܪܒܢܬ ܐܠܗ. ܐܗܐ ܠܐ ܝܠܗ ܣܓܕܬܐ؟ ܐܗܐ ܠܐ ܝܠܗ ܡܬܒܬܐ ܒܫܘܦܐ ܕܐܠܗܐ؟ ܐܢܐ ܠܐ ܝܘܢ ܒܕܝܢܐ، ܐܠܐ ܡܚܙܘܝܐ ܝܘܚ ܡܘܕܝ ܝܘܚ ܒܥܒܕܐ. ܠܐ ܝܠܗ ܡܥܢܝܐ ܐܠܐ ܐܢܐ ܐܡܪܢ ܐܢܐ ܣܓܕܐ ܝܘܢ ܠܐܠܗ̈ܐ ܦܪ̈ܝܫܐ. ܐܝܢܐ ܐܝܬ ܡܢܕܝܢ̈ܐ ܐܝܟ ܐܠܗ̈ܐ ܫܩܝܠܚ ܠܗ ܓܘ ܚܝܘܬܢ. ܘܡܢܝܗܝ ܦܝܫܐ ܝܢܐ ܬܪܩܠܝܬ̈ܐ. ܝܡܐ ܒܥܝܐ حلقة، ܒܪܘܢܐ ܒܥܝܐ ܛܘܠܬܐ، ܘܕܘܪܫܐ ܗܘܝܐ ܝܢܐ. ܐܗܐ ܠܐ ܝܠܗ ܚܕ ܦܨܠܐ ܕܣܓܕܐ؟ ܠܐ ܝܠܗ ܚܕ ܦܨܠܐ ܩܕ ܐܚܢܢ ܐܢܝ ܒܘܫ ܝܘܚ ܕܟܪܐ ܡܢ ܐܠܗܐ؟ ܬܚܡܢܚ ܒܝܗ. ܠܐ ܥܒܕܬ ܠܘܟ ܟܠ ܨܠܡܐ، ܝܢ صنم، ܟܠ ܕܡܘܬܐ، ܕܐܝܬ ܒܫܡܝܐ ܡܢ ܠܥܠ، ܕܐܝܬ ܒܐܪܥܐ ܡܢ ܐܠܬܚܬ، ܘܕܐܝܬܢ ܒܝܡܐ ܕܐܠܬܚܬ ܡܢ ܐܪܥܐ. ܠܐ ܣܓܕܬ ܐܠܗܘܢ. ܝܕܥܝܬܘܢ ܐܕܝܘܡ ܝܘܡܐ، ܐܘܐ ܦܘܩܕܢܐ، ܒܫܡܥܐ ܝܘܚ ܚܕ ܩܠܐ ܕܚܢܦܘܬܐ ܡܢ ܚܕܟܡܐ، ܒܥܝ ܕܡܕܥܪܝ ܠܢ ܠܕܗܘ ܕܗܝ ܗܘܢܐ ܘܕܗܝ ܬܚܡܢܬܐ ܩܕ ܡܢܕܪܫ ܐܬܚ ܣܓܕܚ ܠܐܠܗܐ ܕܣܗܪܐ، ܘܣܓܕܚ ܠܐܠܗܐ ܕܫܡܫܐ، ܘܣܓܕܚ ܐܠܗܐ ܕܝܡܐ، ܘܣܓܕܚ ܐܠܗܐ ܕܚܘܒܐ، ܘܣܓܕܚ ܟܠܝܗܝ، ܘܚܕܟܡܐ ܒܠܝܡܐ ܝܢܐ ܩܐ ܕܝܢ، ܒܐܡܪܐ ܩܫ̈ܐ ܠܐ ܝܢܐ ܦܫܘܩܐ ܕܘܙ. ܣܒܒ ܐܝܐ ܐܚܢܢ ܐܝܬ ܗܘܐ ܠܢ ܕܝܢܐ ܡܨܘܘܬܐ ܒܘܬ ܡܫܝܚܐ، ܐܢܝ ܟܠܝܗܝ ܒܘܬ ܐܠܗ̈ܐ ܕܝܢ ܕܐܝܬ ܗܘܐ ܠܢ ܩܕܡ ܥܕܢܐ. ܡܡܛܘܝܢܐ ܥܒܕܐ ܝܢܐ ܩܐ ܕܝܢ ܩܕ ܐܕܝܘܡ ܝܘܡܐ ܕܥܪܚ ܣܓܕܚ ܠܚܕܟܡܐ ܩܝܡܝܬ̈ܐ ܘܚܕܟܡܐ ܫܩܠܚ ܠܗܘܢ ܐܠܗ̈ܐ ܩܐ ܚܕܐ ܬܚܡܢܬܐ ܕܐܝܬܢ ܓܘ ܪܫܐ ܕܝܠܗ ܕܥܠܡܐ. ܒܥܝ ܦܘܠܚܢܐ ܕܡܪܢ ܝܫܘܥ ܡܫܝܚܐ، ܕܥܒܕ ܠܗ ܪܫ ܙܩܝܦܐ، ܘܩܡ ܦܪܩ ܠܢ ܟܠܢ ܒܕܡܗ ܒܚܕ ܦܨܠܐ، ܒܚܕܟܡܐ ܟܐܦ̈ܐ، ܝܢ ܒܚܕܟܡܐ ܪ̈ܡܙܐ، ܐܬܚ ܐܕܝܘܡ ܝܘܡܐ ܐܡܪܚ، ܠܐ ܝܠܗ ܒܘܬ ܡܫܝܚܐ ܡܨܘܘܬܐ، ܒܘܬ ܐܠܗܐ. ܐܗܐ ܠܐ ܝܠܗ ܣܓܕܬܐ ܠܨܢܡ̈ܐ؟ ܐܗܐ ܠܐ ܝܠܗ ܪܘܚܐ ܕܢܒܘܠܐ ܩܐ ܕܝܢ ܝܠܗ ܠܚܢܦܘܬܐ؟ ܬܚܡܢܚ ܒܝܗ. ܠܐ ܝܡܬ ܒܫܡܐ ܕܡܪܝܐ ܐܠܗܘܟ ܒܕܓܠܘܬܐ. ܡܪܢ ܒܐܡܪܐ ܝܠܗ، ܠܐ ܐܡܪܝܬܘܢ، ܐܡܪܝܬܘܢ ܗܐ ܗܐ ܘܠܐ ܠܐ. ܗܐ ܩܐ ܫܪܪܐ ܘܠܐ ܩܐ ܕܪܩܘܒܠ ܕܫܪܪܐ. ܘܒܘܫ ܙܘܕܐ ܡܢ ܕܐܗܐ ܝܠܗ ܡܢ ܒܝܫܐ. ܐܚܢܢ ܐܕܝܘܡ ܝܘܡܐ ܗܘ ܕܡܨܘܬ ܘܗܘ ܕܫܡܥ ܚܕ ܗܘܐ ܡܓܪܘܒܐ ܗܘ ܐܚܪܢܐ. ܒܐܡܪ ܚܙܐ ܠܝ ܦܠܢ، ܒܐܡܪ ܠܐ، ܠܐ، ܠܐ. ܒܐܡܪ ܥܒܕ ܠܝ، ܗܡܢ ܠܗ، ܗܡܢ. ܒܐܡܪ ܐܠܐ ܡܨܠܝ ܠܗܘܢ ܟܠܗ ܩܕܝܫ̈ܐ ܚܩܝܪ̈ܐ، ܘܐܠܐ ܡܡܐ ܒܐܠܗܐ ܗܝ ܥܕܢܐ ܐܘܐ ܐܢܫܐ ܡܘܕܝ، ܐܘܐ ܐܢܫܐ ܒܐܡܪ ܗܐ ܕܘܙ ܝܘܬ. ܘܦܠܫ ܘܠܐ ܗܡܢ. ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܢ ܠܐ ܝܡܝܬܘܢ. ܐܡܘܪܘܢ ܗܐ ܗܐ ܘܠܐ ܠܐ. ܘܒܘܫ ܙܘܕܐ ܝܠܗ ܡܢ ܒܝܫܐ. ܣܒܒ ܗܪ ܥܒܪܗ ܒܘܫ ܐܢܫܐ ܒܙ، ܝܥܢܝ ܡܥܢܝܐ ܠܐ ܝܘܢ ܗܡܘܢܐ ܒܝܘܟ. ܡܥܢܝܐ ܐܢܬ ܠܐ ܝܘܬ ܕܘܙ ܡܨܘܬܐ. ܡܥܢܝܐ ܐܢܬ ܒܟܪܒܬ ܘܐܢܐ ܒܟܪܒܢ، ܗܘܐ ܠܗ ܕܘܪܫܐ ܘܚܪܬܐ ܚܪܝܐ ܬܪܘܝܢ ܗܘܐ ܠܢ ܩܢܝܐ ܠܒܝܫܐ ܘܚܪܬܐ ܚܪܝܐ ܦܠܛܐ ܒܐܡܪܐ ܐܢܬ ܠܐ ܝܕܥܢܘܟ ܠܐ ܝܕܥܬ ܠܝ. ܐܝܢܐ ܡܪܢ ܒܐܡܪܐ ܠܐ ܝܡܬ. ܒܫܡܐ ܕܐܠܗܐ، ܐܕܝܘܡ ܝܘܡܐ ܒܫܡܐ ܕܐܠܗܐ ܡܡܘܝܐ ܝܘܚ، ܘܥܠܬܐ ܕܦܫܡܬܐ ܝܠܗ، ܠܐ ܚܕܟܡܐ ܓܗ̈ܐ، ܪܒܐ ܓܗ̈ܐ ܠܐ ܝܢܐ ܦܠܛܐ ܕܘܙ. ܒܐܡܪܐ ܝܠܗ ܕܟܘܪ ܝܘܡܐ ܕܫܒܬܐ، ܐܚܢܢ ܫܒܬܐ ܕܝܢ ܝܠܗ ܚܕܒܫܒܐ. ܡܪܢ ܒܛܠܒܐ ܝܠܗ ܓܘ ܚܪܡܫܐ ܚܪܬܐ ܩܘܪܒܐ ܥܕܢܐ ܒܬ ܡܛܚ، ܟܠ ܥܕܢܐ ܕܬܦܩܝܬܘܢ، ܟܠ ܥܕܢܐ ܕܟܦܫܝܬܘܢ ܥܒܘܕܘܢ ܐܗܐ ܩܕ ܕܟܪܝ. ܘܐܚܢܢ ܥܕܬܐ ܟܠ ܚܕܒܫܒܐ، ܟܠ ܥܕܢܐ ܕܡܩܝܡܐ ܪܙܐ ܩܕܝܫܐ ܘܥܒܕܚ ܚܠܡܬ ܪܙܐ ܩܕܝܫܐ، ܗܝ ܥܕܢܐ ܕܟܪܚ ܠܡܪܢ، ܗܝ ܥܕܢܐ ܒܝܕܥܝܐ ܝܘܚ ܐܝܬܠܢ ܐܠܗܐ. ܐܕܝܘܡ ܝܘܡܐ ܐܚܢܢ ܥܠܬܐ ܕܦܫܡܬܐ ܝܠܗ ܚܕܒܫܒܐ ܠܐ ܝܠܗ ܒܒܠܢ. ܚܕܒܫܒܐ ܠܝܬ ܓܘ ܚܝܠܢ. ܐܢ ܐܢܐ ܐܝܬܠܝ ܡܫܬܘܬܐ ܝܘܡܐ ܕܫܒܬܐ، ܚܕܒܫܒܐ ܠܐ ܐܬܢ ܪܙܐ. ܐܢ ܐܢܐ ܐܝܬܠܝ ܚܕܐ ܓܘܬܐ، ܒܫܒܩܢ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܠܒܕܪ ܣܒܒ ܐܢܐ ܓܪܓ ܕܡܟܢ ܐܕܝܘܡ ܗܠ ܣܥܬ 11، 12 ܓܪܓ ܕܡܟܢ ܣܒܒ ܥܨܪܬܐ ܐܝܬܠܝ ܓܘܬܐ ܩܕ ܐܬܢ، ܒܫܒܩܢ ܦܓܪܐ ܘܕܡܐ ܕܡܪܢ ܝܫܘܥ. ܒܐܬܢ ܒܐܡܪܢ ܐܢܐ ܝܘܢ ܡܫܝܚܝܐ. ܒܐܬܢ ܒܐܡܪܢ ܝܐ ܐܠܗܝ ܡܪܚܡ ܥܠܝ. ܝܐ ܐܠܗܝ. ܟܐ ܝܠܗ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ، ܬܝܡܘܢ ܬܦܘܩܘܢ ܠܟܣܠܝ، ܥܒܘܕܘܢ ܩܕ ܕܟܪܝ، ܡܩܕܫܝܡܘܢ، ܫܒܬܐ ܝܠܗ ܝܘܡܐ ܩܕܝܫܐ، ܟܣܠܢ ܝܠܗ ܚܕܒܫܒܐ. ܘܐܚܢܢ ܓܘ ܕܐܝܐ ܡܪܝܬܐ ܝܘܡܐ ܕܫܒܬ̈ܐ ܥܒܕܚ ܪܙܐ. ܣܒܒ ܠܝܬܠܢ ܥܘܡܪܐ، ܘܠܐ ܡܨܚ ܫܩܠܚ ܒܚܕܒܫܒ̈ܐ ܡܫܘܦܢ̈ܐ ܐܚܪ̈ܢܐ. ܚܕܟܡܐ ܥܕܢܬ̈ܐ ܐܝܬܠܢ ܡܫܬܘܬܐ، ܣܥܬ 9، 10 ܒܠܝܠܐ ܝܘܡܐ ܕܫܒܬܐ، ܐܚܢܢ ܣܥܬ ܩܕܡܬܐ ܐܝܬܠܢ ܪܙܐ، ܐܢܫ̈ܐ ܒܐܡܪܝ ܠܐ، ܕܘ ܠܐ ܐܙܠܢ ܥܘܡܪܐ ܡܢ ܣܒܒ ܡܘ، ܒܥܝܢ ܕܡܟܢ ܟܠܗ ܠܝܠܐ ܒܬ ܗܘܢ ܓܘ ܡܫܬܘܬܐ ܘܟܠܗ ܒܬ ܗܘܢ ܓܘ حفلة ܘܒܬ ܗܘܢ ܟܠ ܡܢܕܝ ܣܒܒ ܠܐ ܡܨܢ ܐܬܝܢ، ܠܐ ܡܨܢ ܐܬܝܢ ܣܒܒ ܟܟܚܐ ܝܢܐ. ܐܝܢܐ ܐܕܝ ܒܫܒܩܐ ܝܘܬ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܐܝܟܐ ܝܠܗ ܦܘܪܩܢܐ؟ ܚܕ ܒܬ ܐܡܪ ܕܝ ܒܝܙ ܒܥܒܕܢ barbecue، ܫܡܫܐ ܝܠܗ، ܒܣܝܡܬܐ ܝܠܗ، grill ܝܠܗ، ܡܢܕܝܢ̈ܐ ܒܣܝܡ̈ܐ ܒܥܒܕܚ ܠܗ ܘܫܒܩ ܠܗ ܚܕܒܫܒܐ ܕܝܠܗ ܐܠܗܐ ܒܛܠܒܐ ܡܢܢ ܩܕ ܗܘܐ ܝܘܡܐ ܩܕ ܕܟܪܚ ܠܗ ܐܠܗܢ، ܐܚܢܢ ܟܡܐ ܝܘܚ ܒܕܟܪܐ؟ ܡܝܩܪ ܠܒܒܘܟ ܘܠܝܡܘܟ ܘܙܝܕܝ ܝܘܡܢܘܟ ܒܐܪܥܐ ܕܡܪܝܐ ܐܠܗܐ ܝܗܒܠܘܟ. ܡܝܩܪ ܠܒܒܘܟ ܘܝܡܘܟ، ܦܘܩܕܢܐ. ܡܘܚܒ̈ܝ، ܐܒܗ̈ܐ ܠܝܬ ܠܗܘܢ ܦܝܫܐ ܐܝܩܪܐ ܟܣ ܒܢܘܢܝ̈ܗܝ. ܐܒܗ̈ܐ ܪܒܐ ܐܕܝܘܡ ܝܘܡܐ ܚܙܝܐ ܝܢܐ ܩܫܝܘܬܐ ܡܢ ܒܢܘܢܝ̈ܗܝ ܘܒܢܬܝ̈ܗܝ. ܐܚܢܢ ܕܝܘܚ ܒܢܘܢ̈ܐ ܘܒܢܬ̈ܐ ܩܐ ܐܒܗ̈ܐ ܕܝܢ ܚܕܟܐ ܪܚܡܚ ܩܕ ܗܘܐ ܥܠܢ ܪ̈ܚܡܐ. ܐܠܗܐ ܒܛܠܒܐ ܝܠܗ ܡܢܢ، ܫܘܒܚܐ ܠܫܡܗ، ܩܕ ܡܝܩܪܚ ܠܒܒܢ ܘܝܡܢ ܩܕ ܝܪܟܝ ܝܘܡܬܢ. ܐܕܝܘܡ ܝܘܡܐ ܒܒܢ ܘܝܡܢ ܝܢܐ ܓܘ ܒܝܬ ܟܪ̈ܝܗܐ، ܝܢ ܓܘ ܒܝܬ ܣܒ̈ܐ، ܝܢ ܒܢܘܫܝܗܝ ܦܝܫܐ، ܐܘܦ ܫܠܡܐ ܠܐ ܕܪܚ ܠܗܘܢ. ܦܠܝܛ ܠܢ ܓܘ ܕܐܢܝ ܐܬܪ̈ܘܬܐ ܕܡܫܚܛܘܬܐ، ܠܐ ܐܒܗ̈ܢ ܒܕܟܪܐ ܝܘܚ، ܘܠܐ ܟܟܚܝܗܝ ܒܕܟܪܚ ܠܗ. ܟܡܐ ܦܠܝܚܐ ܝܢܐ ܡܢܢ. ܐܚܢܢ ܙܥܘܪ̈ܐ ܛܥܝܢܐ ܝܢܐ ܩܐ ܕܝܢ ܠܪܘܫܢܝܗܝ. ܐܚܢܢ ܟܦܝܢ̈ܐ ܡܘܣܒܥܐ ܝܢܐ ܩܐ ܕܝܢ. ܐܚܢܢ ܟܝܚ̈ܐ ܦܠܝܚܐ ܝܢܐ. ܐܚܢܢ ܓܘ ܪܗܬܘܬܐ ܐܢܝ ܙܕܝܥ̈ܐ ܘܛܥܝܢ̈ܐ ܩܐ ܕܝܢ ܢܘܒܠܐ، ܐܕܝܘܡ ܝܘܡܐ ܦܝܫܐ ܝܢܐ ܣܘܦܝܐ ܓܘ ܐܝܕܬܢ، ܐܘܦ ܕܟܪܐ ܠܐ ܝܘܚ ܒܕܟܪܐ. ܘܒܒܐ ܘܝܡܐ ܥܕܢܐ ܕܦܝܫܝ ܓܘܪ̈ܐ، ܐܒܗ̈ܐ ܥܕܢܐ ܕܦܝܫܝ ܓܘܪ̈ܐ ܒܘܫ ܣܢܝܩܐ ܝܢܐ ܠܒܢܘܢ̈ܐ ܥܕܢܐ ܕܗܘܝ ܩܘܪܒܐ. ܕܐܟܝ ܕܝܠܗ ܝܠܐ ܙܥܘܪܐ ܣܢܝܩܐ ܠܒܒܗ ܘܝܡܗ، ܗܕܟ ܐܘܦ ܒܢܘܢ̈ܐ ܣܢܝܩܐ ܝܢܐ، ܐܘܦ ܐܒܗ̈ܐ ܣܢܝܩܐ ܝܢܐ. ܐܕܝܘܡ ܝܘܡܐ ܦܬܚܚ ܚܝܠܢ ܡܘܚܒ̈ܝ. ܐܕܝܘܡ ܝܘܡܐ ܐܝܬ ܐܢܫ̈ܐ ܒܫܢ̈ܐ ܠܐ ܝܢܐ ܬܦܝܩܐ ܒܐܒܗ̈ܝܗܝ. ܐܝܬ ܐܢܫ̈ܐ ܐܘܦ ܫܠܡܐ ܠܐ ܕܪܝ ܠܐܒܗ̈ܐ ܕܝܗܝ. ܐܝܬ ܐܢܫ̈ܐ ܝܢܐ ܡܪܘܦܝܐ ܐܒܗ̈ܐ ܓܘ ܒܝܬ ܣܒ̈ܐ ܬܡܐ، ܚܕ ܝܘܡܐ ܠܐ ܨܚܨܝ، ܢܘܟܪ̈ܝܐ ܝܢܐ ܥܒܕܐ ܝܢܐ. ܒܝܕܥܝܐ ܝܘܚ ܐܕܝܘܡ ܝܘܡܐ ܐܬܪܐ ܗܕܟܐ ܒܛܠܒܐ ܝܢܐ ܘܗܝܘܪܐ ܝܢܐ ܩܐ ܕܝܢ. ܐܝܢܐ ܝܕܥܬ ܟܡܐ ܝܠܗ ܓܘܪܬܐ ܩܐ ܒܒܐ ܘܝܡܐ ܥܕܢܐ ܕܒܪܘܢܐ ܗܘܐ ܠܟܣܠܝܗܝ ܓܘ ܕܐܝܐ ܫܘܝܬܐ ܕܡܪܥܐ. ܨܠܡܢܚ ܠܗ، ܦܠܚܚ ܐܕܝܘܡ ܝܘܡܐ ܩܐ ܐܒܗ̈ܢ ܩܕ ܒܢܘܢ̈ܢ ܚܙܝ ܥܒܕܝ ܩܐ ܕܝܢ. ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܒܕܗܘ ܟܝܠܐ ܕܟܝܠܝܬܘܢ ܦܝܫܝܬܘܢ ܟܝܠܐ ܒܝܗ. ܐܢ ܐܕܝܘܡ ܝܘܡܐ ܠܐ ܝܘܩܪܢ ܩܐ ܒܒܢ ܘܝܡܢ ܕܝܢܐ ܟܝܚ̈ܐ ܥܠܢ ܩܘܕܡܐ، ܐܘܦ ܒܢܘܢ̈ܢ ܠܐ ܚܝܪܝ ܒܝܢ. ܣܒܒ ܡܢܕܝ ܕܙܪܥܬ ܐܘܐ ܒܬ ܚܨܕܬ. ܡܢܕܝ ܕܒܪܘܢܐ ܙܪܥ ܐܕܝܘܡ ܝܘܡܐ ܩܘܕܡܐ ܐܘܐ ܒܚܨܕ ܡܢ ܒܢܘܢ̈ܐ ܕܝܗ. ܩܐ ܗܕܟ ܡܘܚܒ̈ܝ، ܦܘܩܕܢܐ ܪܒܐ ܓܘܪܐ ܝܠܗ. ܘܚܕ ܡܢ ܦܘܩܕܢ̈ܐ ܕܐܠܗܐ ܕܝܠܗ ܕܪܝܐ، ܐܘܐ ܓܘ 10 ܦܘܩܕܢ̈ܐ ܕܝܠܗ. ܒܒܐ ܘܝܡܐ ܝܢܐ ܘܠܝܬܐ ܕܟܠܢ ܡܘܚܒ̈ܝ. ܐܡܪܐ ܠܐ ܩܛܠܬ، ܐܘܐ ܒܫܒܩܢ ܠܗ ܩܐ ܐܚܪܝܐ. ܠܐ ܙܢܬ. ܡܪܢ ܠܐ ܝܠܗ ܒܐܡܪܐ ܐܚܟܝ ܦܐܫ ܚܙܝܐ ܒܙܢܝܘܬܐ، ܐܠܐ ܡܢܝ ܙܢܐ ܐܘܦ ܓܘ ܠܒܗ، ܓܘ ܬܚܡܢܬܗ، ܫܗܘܬ ܠܕܐܗܐ. ܡܪܢ ܗܕܟܐ ܒܐܡܪܐ ܩܐ ܕܝܘܟܘܢ، ܡܪܢ ܠܐ ܐܚܟܝ ܩܡ ܐܝܕ ܠܗܘܢ 10 ܦܘܩܕܢ̈ܐ ܕܐܠܗܐ، ܐܠܐ ܐܘܦ ܡܙܝܘܕܐ ܒܐܡܪܐ ܡܢܝ ܫܗܘܬ ܓܘ ܬܚܡܢܬܗ ܐܘܦ ܐܘܢ ܒܙܢܝܐ ܝܠܗ ܓܘ ܪܫܗ، ܝܥܢܝ ܒܘܫ ܥܠܘܠ. ܟܡܐ ܣܢܝܩܬܐ ܝܠܗ ܐܕܝܘܡ ܝܘܡܐ ܩܕ ܬܚܡܢܚ ܕܐܢܐ. ܒܐܡܪܐ ܝܠܗ ܠܐ ܓܢܒܬ. ܥܕܢܬܐ ܐܢܫܐ ܥܒܕ ܓܠܛܐ، ܡܘܕܝ ܒܣ ܒܥܐ ܠܗ ܚܕ ܝܗܒܠ ܠܗ ܠܒܐ. ܥܕܢܬܐ ܐܢܫܐ ܦܠܚ ܠܗ ܓܠܛܐ، ܒܥܐ ܒܣ ܚܕ ܝܗܒܠ ܠܗ ܠܒܐ. ܚܕܐ ܥܕܢܐ ܐܬܐ ܠܗ ܚܕܐ ܝܠܕܐ ܟܣܠܝ، ܩܐ ܗܕܟ ܒܐܡܪܢ ܩܐ ܕܝܘܟܘܢ ܐܕܝܘܡ ܠܐ ܝܠܗ ܝܘܡܐ ܕܡܫܦܪܬܐ، ܐܕܝܘܡ ܝܘܡܐ ܕܡܪܥܫܬܐ ܝܠܗ. ܐܕܝܘܡ ܝܘܡܐ ܕܡܚܙܝܬܐ ܩܕ ܐܗܐ ܝܠܗ ܐܠܗܐ ܘܐܠܗܐ ܝܠܗ. ܐܕܝܘܡ ܥܕܢܐ ܕܬܝܒܘܬܐ. ܒܐܡܪܐ ܝܠܗ ܩܐ ܕܝܝ ܪܒܝ ܩܫܐ ܐܢܐ ܦܠܚܢ cash. ܝܥܢܝ ܐܚܢܢ ܠܐܟܐ ܐܡܪܚ ܠܗ ܟܘܡܐ. ܠܐ ܦܪܥܢ skatt. ܒܣ ܒܐܡܪܐ ܫܘܠܐ ܝܠܗ ܩܢܝܐ ܡܢܝ. ܒܐܡܪܐ ܫܘܠܐ ܐܢܐ ܘܗܘ ܣܘܙܓܪܚ ܡܚܕܕܐ. ܒܐܡܪܐ ܝܠܗ ܩܐ ܕܝܝ ܡܘܕܝ ܒܐܡܪܐ. ܝܥܢܝ ܥܒܕܢ ܚܕ ܓܠܛܐ؟ ܐܡܪܝ ܩܐ ܕܝܗ ܥܙܝܙܐ، ܚܙܝ ܡܢܘܟ ܚܕ ܡܢܕܝ، ܐܚܢܢ ܝܕܥܚ ܟܠ ܩܢܘܢܐ ܕܡܕܒܩ ܕܝܠܗ ܡܘܬܒܐ ܠܒܢܝ̈ܢܫܐ، ܕܟܐ ܡܕܒܩ ܡܢ ܫܪܪܐ ܕܐܠܗܐ، ܕܟܐ ܡܕܒܩ ܡܢ ܝܘܠܦܢܐ ܕܐܠܗܐ، ܗܘ ܩܢܘܢܐ ܕܝܠܗ ܠܐܪܥܐ ܝܠܗ ܒܪܒܪ ܩܢܘܢܐ ܕܫܡܝܐ. ܝܠܗ ܒܚܦܨܠܗ ܐܢܬ ܒܓܢܒܐ ܝܘܬ ܡܢ ܕܘܠܬܐ ܘܥܒܕܐ ܝܘܬ ܠܝܒܐ ܐܠܗ. ܒܐܡܪܐ ܝܠܗ ܪܒܝ ܩܫܐ ܐܚܪܢܐ ܐܢܐ ܕܐܟܝ ܒܓܢܒܐ ܝܘܢ؟ ܐܢܐ ܒܟܫܚܐ ܦܠܚܐ ܝܘܢ. ܐܡܪܝ ܩܐ ܕܝܗ ܥܙܝܙܐ، ܚܘ ܠܐ ܝܠܗ معيار ܩܕ ܐܢܐ ܐܡܪܢ ܟܫܚܐ ܝܘܢ ܘܒܟܫܚܐ ܝܘܢ ܫܩܠܐ ܕܦܐ ܕܩܨܐ ܕܝܢ ܒܫܩܠܐ. ܠܐ، ܐܘܦ ܓܢܒܐ ܗܝ ܥܕܢܐ ܕܓܢܒ ܟܫܚ. ܐܘܦ ܓܢܒܐ، ܝܕܥܬ ܟܡܐ ܝܥܒܪ ܓܘ ܙܕܘܥܬܐ، ܘܝܕܥܝܬܘܢ ܟܡܐ ܐܬܘ ܬܚܡܢ ܘܡܚܛܛ ܘܒܕܒܩܝ ܠܗ ܘܠܐ، ܐܘܦ ܗܘ ܟܫܚܐ ܝܠܗ. ܐܝܢܐ معيار ܐܢܐ ܒܟܫܚܢ ܘܫܩܠܢ ܘܡܚܝܢ ܕܪܩܘܒܠ ܩܐ ܐܘܦ ܓܢܒܐ، ܓܗܐ ܐܘܦ ܓܢܒܐ ܠܝܬ ܠܗ ܓܢܗܐ. ܠܐ ܡܘܚܒ̈ܝ، ܝܠܗ ܓܢܒܘܬܐ. ܕܘܙܘܬܐ ܐܕܝܘܡ ܠܐ ܝܠܗ ܝܘܡܐ ܕܛܫܚ ܚܕ ܠܗܘ ܐܚܪܢܐ. ܝܠܗ ܟܠ ܚܕ ܕܩܢܘܢܐ ܡܚܝܐ ܝܠܗ ܕܪܩܘܒܠ ܩܢܘܢܐ ܕܥܠܡܐ ܕܝܠܗ ܐܣܝܪܐ، ܕܝܠܗ ܡܢ ܐܘܣܝܐ ܘܓܪܘ ܩܐ ܫܡܝܐ ܝܠܗ ܩܢܘܢܐ. ܕܐܟܝ ܡܨܐ ܐܕܝܘܡ؟ ܐܝܢܐ ܠܐ ܝܠܗ ܡܢ ܪܗܬ ܡܢ ܓܢܝ، ܒܥܝܢ ܡܢ ܚܕ ܩܫܐ ܐܡܪ ܩܐ ܕܝܝ ܗܐ ܒܪܘܢܝ، ܗܐ ܥܙܝܙܝ ܕܘܙ ܗܝ ܣܝܒܘܬ. ܐܝܢܐ ܠܐ، ܠܐ ܝܠܗ ܗܕܟ. ܐܕܝܘܡ ܠܐ ܛܥܢܚ ܐܡܝܪܢ ܪܫ ܩܕܠܐ ܕܗܩܘܬܐ ܡܣܩܚ ܒܛܝܠܘܬܐ. ܐܘܦ ܐܚܢܢ ܒܕܪܚ ܠܗ ܓܢܢ ܓܘ ܕܝܘܢ. ܠܐ ܣܗܕܬ ܥܠ ܚܒܪܘܟ، ܣܗܕܘܬܐ ܕܓܒܠܬܐ. ܪܒܐ ܡܢܕܝܢ̈ܐ ܝܘܚ ܣܗܕܘܝܬ̈ܐ ܚܕܟܡܐ ܥܕܢܬ̈ܐ ܒܥܝܐ ܠܗܘܢ ܓܫܩܬܐ. ܠܐ ܫܗܘܬܬ ܠܒܝܬܐ ܕܚܒܪܘܟ، ܘܠܐ ܠܒܟܬܐ ܕܚܒܪܘܟ، ܘܠܐ ܠܪܝܓܗ، ܘܠܐ ܠܚܕܡܬܗ، ܘܠܬܘܪܗ، ܘܠܚܡܪܗ، ܘܟܠ ܡܢܕܝ ܕܐܝܬ ܠܗ ܚܒܪܘܟ. ܗܝ ܦܨܠܬܐ ܩܕܡܝܬܐ ܕܐܢܫܐ ܥܒܕ ܠܗ ܩܕ ܢܦܠ ܓܘ ܚܛܝܬܐ ܝܠܗ ܫܗܘܬܐ. ܒܒܢ ܐܕܡ ܘܝܡܢ ܚܘܐ ܫܘܗܬ ܠܗܘܢ ܐܝܠܢܐ ܘܢܦܠ ܠܗܘܢ ܓܘ ܚܛܝܬܐ. ܫܗܘܬܐ ܥܝܢܐ ܚܙܝܐ ܝܠܗ ܐܘܪܚܐ ܩܕ ܢܒܠܐ ܠܗ ܐܢܫܐ ܠܚܛܝܬܐ. ܩܐ ܗܕܟ ܒܐܡܪܐ ܠܐ ܫܗܘܬܬ. ܓܪܓ ܪܒܐ ܬܠܡܕܚ ܠܗ ܓܢܢ ܩܕ ܐܚܢܢ ܡܓܕ ܗܘܚ ܗܫܝܪ. ܘܕܥܪܚ ܡܢܕܪܫ ܒܐܡܪܐ ܠܐ ܩܛܠܬ. ܐܢܝ ܟܠܗ ܦܘܩܕܢ̈ܐ ܕܐܡܝܪܝ ܠܢ، ܐܢ ܠܐ ܓܫܩܚ ܥܠܝܗܝ ܒܥܝܢܐ ܕܨܦܝܬܐ، ܒܥܝܢܐ ܕܟܝܬܐ، ܚܪܬܐ ܕܚܪܝܐ ܕܝܢ ܒܬ ܗܘܐ ܡܘܬܐ. ܒܩܛܠܐ ܝܘܚ، ܚܕܟܡܐ ܒܬ ܐܡܪ ܩܐ ܕܝܢ ܐܢܐ ܠܐ ܝܘܢ ܒܩܛܠܐ ܦܠܢ، ܠܐ ܝܘܬ ܠܝ ܬܘܦܐ، ܠܝܬ ܠܝ ܣܟܝܢܐ، ܠܐ ܝܘܢ ܥܒܝܕܐ ܟܘ ܡܢܕܝ. ܐܝܢܐ ܠܐ ܝܕܥܬ ܒܩܛܠܐ ܝܘܬ ܓܢܘܟ ܗܝ ܥܕܢܐ ܕܐܢܬ ܠܐ ܝܘܬ ܡܟܡܘܠܐ ܩܐ ܕܐܢܝ ܦܘܩܕܢ̈ܐ. ܠܐ ܝܘܬ ܒܝܕܥܝܐ ܐܢܬ ܗܝ ܥܕܢܐ ܕܡܚܝܐ ܝܘܬ ܕܪܩܘܒܠ ܕܐܢܝ ܡܢܕܝܢ̈ܐ ܕܡܪܢ، ܒܩܛܠܐ ܝܘܬ ܒܢܘܢܘܟ ܒܢܬܘܟ ܪܘܚܢܐܝܬ. ܘܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܝܠܗ ܩܐ ܕܝܢ، ܠܐ ܙܕܥܝܬܘܢ ܡܢ ܕܗܘ ܕܩܛܠ ܦܓܪܐ، ܐܠܐ ܙܕܥܝܡܘܢ ܡܢ ܕܗܘ ܕܩܛܠ ܪܘܚܐ. ܐܚܢܢ ܟܠ ܝܘܡ ܝܘܡܐ ܡܡܝܘܬܐ ܝܘܚ ܩܐ ܪܘܚܢ، ܒܩܛܠܐ ܝܘܚ ܠܗ ܒܐܝܕܬ̈ܐ ܕܓܢܢ، ܕܝܢ ܘܒܢܘܢܢ، ܒܠܐ ܡܨܝܬܢ، ܒܠܐ ܩܪܒܢܬܢ ܟܣ ܐܠܗܐ، ܘܒܐܡܪܐ ܝܘܚ ܠܐ ܝܘܚ ܩܛܘܠܐ. ܟܠ ܝܘܡ ܡܢ 10 ܦܘܩܕܢ̈ܐ ܒܠܟܐ ܚܕ ܡܢܗ ܠܐ ܡܟܡܠܚ، ܒܐܡܪܐ ܝܘܚ ܠܐ ܩܛܠܚ، ܠܐ ܝܘܚ ܩܛܘܠܐ. ܩܐ ܗܕܟ ܣܢܝܩܬܐ ܝܠܗ ܩܕ ܐܚܢܢ ܟܠܚ ܩܡ ܓܢܢ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܡܘܚܒ̈ܝ؟ ܐܕܝܘܡ ܝܘܡܐ ܒܐܡܪܐ ܝܠܗ ܡܢܝ ܕܝܠܗ ܨܗܝܐ، ܐܬܐ ܫܬܐ ܡܝܐ ܕܚܝ̈ܐ. ܢܗܪ̈ܘܬܐ ܡܝܐ ܕܚܝ̈ܐ ܒܬ ܓܪܝ ܡܢ ܟܪܣܗ، ܗܘ ܕܝܠܗ ܪܘܚܐ ܕܩܘܕܫܐ ܘܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܐܕܝܘܡ ܒܐܡܪܐ ܝܠܗ، ܩܪܐ ܠܢ ܩܐ ܕܝܘܟܘܢ ܓܘ ܐܘܢܓܠܝܘܢ، ܒܐܡܪܐ ܐܢܐ ܝܘܢ ܢܘܗܪܐ ܕܥܠܡܐ. ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ. ܐܢ ܐܢܐ ܐܕܝܘܡ ܝܘܡܐ، ܐܢܝ 10 ܦܘܩܕܢ̈ܐ ܕܐܠܗܐ ܕܡܨܚ ܗܠ ܩܘܕܡܐ ܡܨܘܬܚ ܒܝܗܝ، ܘܒܟܠ ܚܕ ܦܘܩܕܢܐ ܕܝܠܗ ܐܠܗܐ ܝܗܒܐ، ܐܝܢܐ ܡܠܝܢܬܐ ܝܠܗ ܐܕܝܘܡ ܝܘܡܐ ܩܕ ܦܬܚܚ ܚܝܠܢ، ܩܕ ܚܙܚ ܡܘܕܝ ܝܘܚ ܥܒܝܕܐ. ܟܠ ܚܕ، ܦܘܠܘܣ ܫܠܝܚܐ ܒܐܡܪܐ، ܟܠ ܚܕ ܕܐܢ ܓܢܗ. ܐܢ ܐܕܝܘܡ ܝܘܡܐ ܓܘ ܚܫܟܐ ܒܚܕܪܐ ܝܘܚ، ܡܪܢ ܒܐܡܪܐ ܝܠܗ ܬܝܡܘܢ، ܐܢܐ ܝܘܢ ܢܘܗܪܐ ܕܥܠܡܐ، ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ. ܐܕܝܘܡ ܐܝܬܠܢ ܥܕܢܐ، ܐܕܝܘܡ ܐܝܬܠܢ ܚܝ̈ܐ ܡܘܚܒ̈ܝ. ܩܘܕܡܐ ܠܐ ܝܕܥܚ ܕܝܢ ܝܠܗ ܝܢ ܠܐ ܝܠܗ ܕܝܢ. ܗܕܟ ܦܬܚܚ ܚܝܠܢ ܘܬܚܡܢܝܬܢ ܘܨܚܨܚ ܓܢܢ ܡܘܕܝ ܝܘܚ ܒܥܒܕܐ، ܠܐ ܐܚܟܝ ܓܘ ܕܐܢܝ 10 ܦܘܩܕܢ̈ܐ، ܐܝܢܐ ܟܠ ܡܢܕܝ ܕܝܠܗ ܡܪܢ ܝܫܘܥ ܡܫܝܚܐ ܝܗܒܐ ܩܐ ܕܝܢ. ܐܠܗܐ ܒܪܟ ܠܘܟܘܢ. ܐܠܗܐ ܡܚܕܐ ܩܐ ܟܠܢ. ܐܠܗܐ ܡܕܥ ܠܢ ܡܘܕܝ ܝܠܗ ܫܪܪܐ، ܡܘܕܝ ܝܠܗ ܕܘܙܘܬܐ. ܐܡܝܢ.